ອອກມາຮຽກຮ້ອງປະຊາທິປະໄຕ ເສລີພາບເນີ້ຍ ມັນຈະຮຽກຮ້ອງຢູ່ໃນປະເທດຕົວເອງບໍ່ໄດ້ ເພາະວ່າລາວເຂົາບໍ່ໃຫ້ມີ ເພາະວ່າລາວເຂົາບໍ່ໃຫ້ມີເນາະ. ຖ້າມັນກ້າເຮັດຂຶ້ນມາ ຮຽກຮ້ອງຂຶ້ນມາ ບໍ່ຖືກລັກພາຕົວ ກໍຖືກກຳຈັດ ແຕ່ກຳຈັດແບບໃດນີ້ເຮົາບໍ່ຮູ້ ມັນມີໜ່ວຍງານຂອງເຂົາເຮັດຢູ່ແລ້ວ. ນັ້ນແຫຼະຄືຂໍ້ມູນທີ່ເຂົາໃຫ້ ເຂົາບໍ່ເອົາປະຊາທິປະໄຕ ຖ້າມີມັນຖືກອຸ້ມ ຖືກ ມີເຈົ້າໜ້າທີ່ ມີອີ່ຫຍັງມາເຮັດ. ກາບສະຫວັດດີຄັບ FC ທາງຝັ່ງໄທ ແລະກະສະບາຍດີພີ່ນ້ອງລາວທຸກທ່ານເນາະ. ຂະນະເນາະ ມື້ນີ້ພົບພໍ້ກັນອີກເຊັ່ນເກົ່າເຊັ່ນເດີມໃນຊ່ອງວັນທິງທູນູ ຫຼືວ່າໜຶ່ງເລື່ອງຕ້ອງຮູ້. ມື້ນີ້ຊິພາໄປເບິ່ງມະນຸດຖ້ຳລຸ້ນສືບທອດພີ່ນ້ອງ ລຸ້ນສືບທອດເນາະ ລຸ້ນໃໝ່ວ່າຊັ້ນຊະ ໜ້າຊິເປັນຄົນສະຫວັນນະເຂດເນາະ. ເປັນຍາດຕິພີ່ນ້ອງຜູ້ໃດກໍມາເນາະ ຈູງແຂນເອົາແດ່ພີ່ນ້ອງ. ໜ້າຊິເປັນຕົວແທນໝູ່ບ້ານແຫຼະພີ່ນ້ອງ ມາເຕືອນປະເທດໄທ ວ່າເອົາຄົນຄືຈັ່ງແອດມິນນີ້ມາຢູ່ໃນປະເທດໄທນີ້ ຄັນບໍ່ມີມາດຕະການນີ້ ປະເທດໄທນີ້ເສຍແນວນັ້ນແນວນີ້ ບໍ່ດີຕໍ່ປະເທດໄທເອງ ອີ່ຫຍັງປະມານ ລັກສະນະຂູ່ໜ້ອຍໆ ພີ່ນ້ອງ. ລອງໄປເບິ່ງນຳກັນ. ບໍ່ໄດ້ພາດພິງປະເທດໄທເດ້ນີ້. ຖ້າເວົ້າເຖິງວ່າຄວາມໃຈດີໃຈກວ້າງຂອງລັດຖະບານໄທ ໜ້າຈະວາງມາດຕະການອອກມາໃຫ້ເຂັ້ມງວດກັບຄົນກຸ່ມນີ້ ເພື່ອປ້ອງກັນບໍ່ໃຫ້ມີບັນຫາລະຫວ່າງຄວາມສຳພັນລະຫວ່າງປະເທດ ແລະ ປະເທດ. ເຂົາບອກວ່າເພື່ອປ້ອງກັນນະ ໄມ່ໃຫ້ມີຜົນກະທົບຕໍ່ກັນລະຫວ່າງລາວໄທ ອະໄລປະມານນີ້. ກໍຄືເຂົາເອົາເລື່ອງຄວາມສຳພັນນະ ລາວໄທມາຊີ້ເປັນຊີ້ຕາຍນະຄັບ ວ່າ ຕ້ອງຟັງເຮົານະ ອະໄລປະມານນີ້ນະ. ເພາະວ່າມີບຸກຄົນເນີ້ຍຕໍ່ຕ້ານລັດຖະບານລາວນະ ໄມ່ດີນະ. ຖ້າເປັນຄົນໃຈກວ້າງນີ້ ກໍຕ້ອງໃຈກວ້າງຕໍ່ລັດຖະບານລາວນະ. ແຕ່ເນາະ ຄົນຄົນນີ້ເຂົາຮູ້ຢູ່ບໍ່ວ່າຜູ້ລີ້ໄພນີ້ໃນປະເທດໄທນີ້ ມັນບໍ່ແມ່ນວ່າຊິມີແຕ່ລາວ ມັນມີທັງຫວຽດນາມ ມີທັງພະມ້າ ມີທັງກຳປູເຈຍ ຫຼື ກຳປູເຈຍ ມີບັງກະລາເທດກໍມີ ຕາເວັນອອກກາງກໍມີເນາະ. ບໍ່ແມ່ນວ່າເຂົາຊິເລືອກວ່າຕ້ອງໃຫ້ປະເທດລາວຢ່າງດຽວ. ຄືເຂົາເຮັດນີ້ ເຂົາບໍ່ແມ່ນວ່າໃຫ້ການຊ່ວຍເຫຼືອ ຫຼືວ່າໄປຫຍຸ້ງກ່ຽວກັບລະບົບການປົກຄອງຂອງປະເທດລາວໄດ໋ພີ່ນ້ອງ. ກໍຄືຄວາມເຂົ້າໃຈຂອງຄົນຄົນນີ້ ເຂົ້າໃຈແບບນີ້ວ່າ ປະເທດລາວນີ້ມີຜູ້ຕໍ່ຕ້ານແບບນີ້ແລ້ວ ປະເທດໄທກໍຊິມາໃຫ້ຄວາມຊ່ວຍເຫຼືອອີ່ຫຍັງປະມານນີ້ແຫຼະ. ກໍຄືຄວາມຄິດຂອງເຂົາເນາະ ປະມານນັ້ນແຫຼະ. ກໍຄືມັນຊິມີຜົນກະທົບລະຫວ່າງລາວກັບໄທອີ່ຫຍັງປະມານນີ້. ຄັນຊິເວົ້າແລ້ວ ແອດມິນກໍຊິຂໍຖາມຄືນວ່າ ສົມມຸດວ່າມີຄອບຄົວໜຶ່ງຢູ່ຂ້າງເຮືອນເຮົາ ຕີລູກຕີເຕົ້ານະ ບາດນີ້ລູກນັ້ນຖືກພໍ່ຕີແລ້ວແລ່ນມາຂໍລີ້ຢູ່ເຮືອນຫຼັງນີ້ເນາະ ພໍ່ກໍຕາມມາປຶບ ແລ້ວຈຳເປັນບໍ່ວ່າເຮົາຊິຕ້ອງເອົາສົ່ງລູກເຂົານັ້ນໃຫ້? ເພາະວ່າຄັນເຮົາຮູ້ແລ້ວສົ່ງໄປອາດຊິຕີຈົນແບບອາດຊິເຂົ້າໂຮງໝໍກໍໄດ້ນະ. ຄັນເຮົາຮູ້ໃນລັກສະນະຈັ່ງຊີ້ແລ້ວນີ້ ຖ້າແມ່ນວ່າເປັນພວກທ່ານ ທ່ານຊິມອບໃຫ້ບໍ່? ມັນຄົນລະສ່ວນກັນພີ່ນ້ອງ ເລື່ອງມະນຸດສະທຳ ເລື່ອງຫຼັກມະນຸດສະຍະທຳ. ສະແດງວ່າຄົນຄົນນີ້ບໍ່ເຂົ້າໃຈຄຳວ່າຫຼັກມະນຸດສະຍະທຳເນາະ. ເຂົາບໍ່ໄດ້ກ່ຽວກັບເລື່ອງຫຍຸ້ງກັບພາຍໃນຂອງຜູ້ໃດ. ຖ້າມີຄົນມາຫຼົບໄພ ຖ້າມີເພດມີໄພເນາະ ເຂົາຈຳເປັນຕ້ອງປົກປ້ອງພີ່ນ້ອງ. ມັນເປັນຫຼັກມະນຸດສະຍະທຳ. ຖ້າແມ່ນວ່າເຈົ້າໄລ່ຂ້າໄລ່ຕີລູກເຈົ້າແລ້ວໄປລີ້ຢູ່ຂ້າງເຮືອນເນາະ ເຮືອນໃກ້ກັນຕິດກັນ ແລ້ວເຈົ້າຊິໃຊ້ຄຳ ຖ້ອຍຄຳແນວນີ້ໄປກົດດັນເຂົາວ່າບໍ່ໄດ້ ມັນມີຜົນກະທົບຕໍ່ກັນເນາະ ຂາດພີ່ຂາດນ້ອງ ຂາດຄວາມເປັນເພື່ອນບ້ານກັນ ທັງທີ່ວ່າເຈົ້ານະໃຊ້ຄວາມຮຸນແຮງ ແບບນີ້ຖືກແລ້ວບໍ່? ລອງເອົາໄປຄິດເບິ່ງ ຖືກແລ້ວບໍ່? ແນ່ນອນຄົນນີ້ເຂົາກໍອາດຊິຄິດວ່າເປັນເລື່ອງທີ່ຖືກຕ້ອງເນາະ. ການໃຊ້ຄວາມຮຸນແຮງເປັນເລື່ອງທີ່ຍຸຕິທຳ ເປັນເລື່ອງທີ່ເປັນຄວາມຊອບທຳ. ເຂົາຄິດແບບນີ້. ຖ້າແມ່ນວ່າເຂົາບໍ່ຄິດແບບນີ້ ເຂົາບໍ່ເວົ້າແບບນີ້ແນ່ນອນ. ເລື່ອງທຳລາຍຄົນ ເລື່ອງຄາດຕະກຳຄົນ ຫຼືເລື່ອງທຳລາຍຮ່າງກາຍ ເປັນເລື່ອງທີ່ຊອບທຳ ເຂົາຄິດແບບນີ້ເນາະ. ຖ້າເຂົາບໍ່ຄິດແບບນີ້ ເຂົາບໍ່ເວົ້າແບບນີ້ພີ່ນ້ອງ. ທັງທີ່ວ່າລັດຖະບານທົ່ວໂລກເຂົາແອນຕີ ເຂົາກໍໃຫ້ເອີ້ນລັດຖະບານລາວນີ້ໄປສອບປາກຄຳຢູ່ UN ເຂົາກໍສອບທຸກປີວ່າເປັນຈັ່ງໃດເລື່ອງມະນຸດສະຍະທຳ ເລື່ອງຫຼັກສິດທິມະນຸດຢູ່ລາວ. ລັດຖະບານລາວກໍບ່າຍບ່ຽງຢູ່ຕະຫຼອດເວລາ. ຖ້າມີຄົນຄົນນີ້ອອກມາເວົ້າໃນລັກສະນະນີ້ແລ້ວນີ້ ລັດຖະບານລາວເສຍຫາຍແນ່ນອນວ່າ ຄົນຄົນນີ້ມາເປີດໂປງຄວາມບໍ່ດີຂອງລັດຖະບານລາວເນາະພີ່ນ້ອງເນາະ. ຄົນຄົນນີ້ເອງນີ້ຊິເດືອດຮ້ອນພີ່ນ້ອງ. ໃຫ້ຍົກຕົວຢ່າງ ເພຈພູກູດຈອມເຫຼັກ ເປັນຫຍັງເຖິງປິດໂຕລົງ? ໂຕເອງນະສັດທາເນາະ ລະບອບການປົກຄອງແບບນີ້ກໍຈິງ, ແຕ່ວ່າມັນມີດາບສອງຄົມພີ່ນ້ອງ. ຄົນຄົນນີ້ເຂົາບໍ່ເຂົ້າໃຈ. ເພາະວ່າຫຍັງ? ມັນເປັນຜົນຈາກການທີ່ເຂົາເຊື່ອມາແບບນີ້, ເຂົາຖືກປູກຝັງມາແບບນີ້. ການຕາມລ່າເນາະ ເຂົາຄິດວ່າເປັນເລື່ອງຖືກຕ້ອງຊອບທຳ. ຜູ້ໃດເຫັນຕ່າງ ຜູ້ນັ້ນຢູ່ຮ່ວມໂລກກັນບໍ່ໄດ້, ຜູ້ນັ້ນເປັນສັດຕູ, ຜູ້ນັ້ນຕ້ອງຖືກຕາມລ່ານະ. ນີ້ແຫຼະຄວາມຄິດຂອງເຂົາເນາະ, ເຂົາເຂົ້າໃຈແບບນີ້ພີ່ນ້ອງ. ໄປເບິ່ງຕໍ່ວ່າເຂົາວ່າຈັ່ງໃດຕໍ່. ຄົນມາອອກມາດ່າລັດຖະບານລາວ ຕໍ່ຕ້ານລັດຖະບານລາວນີ້ ມັນບໍ່ໄດ້ມີຜົນດີກັບປະເທດເຈົ້າຂອງເດີ້. ເພາະວ່າພວກນີ້ມັນເຮັດຄລິບດ່າລັດຖະບານ ຕໍ່ຕ້ານລັດຖະບານລາວນີ້ ມີຊ່ອງທາງນີ້ຊ່ອງທາງດຽວທີ່ມັນຈະຫາເງິນລ້ຽງຕົວມັນໄດ້. ໜຶ່ງ ສະແກມເມີ, ສອງ ເວັບການພະນັນ. ນີ້ພວກມັນຕ້ອງມີສ່ວນ. ບັນຫາຄືຂອງພວກທ່ານຄືຢ່າງນີ້ ໃຫ້ພວກທ່ານສັງເກດດີໆ. ປະເທດໃດທີ່ບໍ່ມີສູນພັກພິງໃຫ້ກັບນັກການເມືອງ ຫຼື ຄົນທີ່ຫຼິ້ນການເມືອງມາລີ້ໄພ, ປະເທດນັ້ນມັນຈະບໍ່ຄ່ອຍມີເລື່ອງສະແກມເມີ ຫຼື ເວັບການພະນັນ. ອາດຈະມີ ແຕ່ຈະມີນ້ອຍ. ລາວ, ພະມ້າ, ກຳປູເຈຍ ຫຼື ກຳປູຊາ ກັບປະເທດໄທ ໃຜຫຼາຍກວ່າກັນ? ແອດມິນບໍ່ເຄີຍໄດ້ຍິນວ່າປະເທດໄທມີສູນສະແກມເມີ, ບໍ່ເຄີຍໄດ້ຍິນ. ແອດມິນເຫັນມີແຕ່ວ່າຈັບຄົນໄທທີ່ມີສ່ວນກ່ຽວກັບບັນຊີມ້າ ອັນນີ້ມີເນາະ, ຄືໂອນເງິນ ຄືຟອກເງິນນະມີ. ແຕ່ວ່າເລື່ອງສູນສະແກມເມີໃນປະເທດໄທ ແອດມິນຍັງບໍ່ເຄີຍເຫັນ. ບໍ່ຮູ້ວ່າຄົນນີ້ໄປເອົາຂໍ້ມູນມາແຕ່ໃສວ່າ ປະເທດໄທນີ້ມີແກັງສະແກມເມີ ຍ້ອນມີນັກການເມືອງຄືຈັ່ງແອດມິນນີ້ມາເນາະ ຫຼົບໄພຢູ່ເນາະ. ເພາະສະນັ້ນແລ້ວເນຍ ຢາກເປັນຕົວແທນໝູ່ບ້ານພີ່ນ້ອງ, ຢາກເປັນຕົວແທນໝູ່ບ້ານເດ້. ແຕ່ວ່າຄວາມຮູ້ເນາະ ທາງດ້ານຄວາມເຂົ້າໃຈເນາະ ທາງຫຼັກການສາກົນຍັງບໍ່ພຽງພໍພີ່ນ້ອງ, ຖືວ່າມາຂາຍໜ້າເນາະ. ມັນບົ່ງບອກວ່າເນາະ ແນວຄິດຄະຕິການເມືອງຂອງຄົນທີ່ມາປົກປ້ອງລັດຖະບານລາວ ມັນມີສ່ຳນີ້ບໍ່? ສົ່ງຄົນດີໆມາໄດ້ບໍ່ພີ່ນ້ອງ? ແອດມິນຢາກເຫັນແບບສົ່ງຄົນທີ່ມີຫຼັກການກວ່ານີ້ນະ. ມີບໍ່ພີ່ນ້ອງ? ແອດມິນຍັງບໍ່ເຫັນ. ນີ້ຄິດວ່າມີຫຼັກການແລ້ວ ກໍຍັງວ່າ ໂອ້ຍ ຍັງບໍ່ໄດ້ພໍ 10% ຈາກ 100% ມາ ແອດມິນວ່ານະ. ຄືເວົ້າມັນບໍ່ໄດ້ເຂົ້າກັບຫຼັກການສາກົນອີ່ຫຍັງເລີຍ. ມັນຊິໃຫ້ປະເທດໄທນີ້ຕ້ອງມີມາດຕະການກັບຜູ້ທີ່ລີ້ໄພ ຜູ້ທີ່ຫຼົບໄພ ທີ່ແບບຖືກຕາມລ່າຕາມຫຍັງເນຍ ກໍຄືດັ່ງແອດມິນປຽບນັ້ນແຫຼະ. ມັນແມ່ນບໍ່ພີ່ນ້ອງ? ມີອີກຄລິບໜຶ່ງ ດຽວຊິໃຫ້ເບິ່ງ. ໂຕສະກັດຂອງປະເທດລາວທີ່ບໍ່ເອົາປະຊາທິປະໄຕເສລີພາບ ແລະ ພວກທີ່ອອກມາຮຽກຮ້ອງປະຊາທິປະໄຕເສລີພາບເນຍ ມັນຈະຮຽກຮ້ອງຢູ່ໃນປະເທດຕົວເອງບໍ່ໄດ້ ເພາະວ່າລາວເຂົາບໍ່ໃຫ້ມີ ເພາະວ່າລາວເຂົາບໍ່ໃຫ້ມີເນາະ. ຖ້າມັນກ້າເຮັດຂຶ້ນມາ ຮຽກຮ້ອງຂຶ້ນມາ ບໍ່ຖືກລັກພາຕົວ ກໍຖືກກຳຈັດ ແຕ່ກຳຈັດແບບໃດນີ້ເຮົາບໍ່ຮູ້ ມັນມີໜ່ວຍງານຂອງເຂົາເຮັດຢູ່ແລ້ວ. ນັ້ນແຫຼະຄືຂໍ້ມູນທີ່ເຂົາໃຫ້. ເຂົາບໍ່ເອົາປະຊາທິປະໄຕ. ຖ້າມີ ມັນຖືກອຸ້ມ ຖືກ ມີເຈົ້າໜ້າທີ່ ມີອີ່ຫຍັງມາເຮັດ ມາ ແລ້ວແຕ່ເຂົາບອກອະ ຊິເປັນຈັ່ງໃດກໍບໍ່ຮູ້. ເຂົາມີເຈົ້າໜ້າທີ່ຈັດການຢູ່ແລ້ວກັບຄົນທີ່ຮຽກຮ້ອງປະຊາທິປະໄຕ ເພາະວ່າປະເທດລາວບໍ່ເອົາປະຊາທິປະໄຕ. ຄືແບບຂະໜາດລັດຖະບານລາວແທ້ໆ ຍັງພະຍາຍາມເນາະ ຊິໃຫ້ມີປະຊາທິປະໄຕໃຫ້ມັນຫຼາຍທີ່ສຸດເທົ່າທີ່ເຮັດໄດ້ ເພາະວ່າສາກົນເຂົາກໍຮຽກຮ້ອງມາ. ຄັນແມ່ນວ່າເຮັດບໍ່ໄດ້ ເຂົາກໍຊິຕັດຄະແນນ. ໜຶ່ງ ຂາດຄວາມເຊື່ອຖື ສອງ ບໍ່ໄດ້ທຶນຊ່ວຍເຫຼືອ ເລື່ອງຫຼັກມະນຸດສະທຳ ຕ່າງປະເທດ ຫຼື UN ເປັນຫຍັງມາ ເຂົາກໍຊິບໍ່ຊ່ວຍເຫຼືອພີ່ນ້ອງ. ແຕ່ວ່າຄົນຄົນນີ້ຮູ້ບໍ່? ໂອ້ ຕົວແທນຂອງໝູ່ບ້ານ ຂອງພວກມະນຸດຖ້ຳນະ ເປັນມະນຸດຖ້ຳລຸ້ນໃໝ່ ລຸ້ນສືບທອດ. ເບິ່ງເອົາທັດສະນະຄະຕິຂອງເຂົາເຈົ້າເນາະ ເຂົາຄິດວ່ານີ້ຄືສິ່ງທີ່ຖືກຕ້ອງຊອບທຳເນາະ. ການຕາມລ່າ ຕາມຜານ ຫຼື ກຳຈັດຜູ້ທີ່ເຫັນຕ່າງ ເປັນສິ່ງທີ່ຖືກຕ້ອງ. ການເນາະ ປະຫັດປະຫານເປັນສິ່ງທີ່ຖືກຕ້ອງ. ເຂົາຄິດແບບນີ້ເນາະພີ່ນ້ອງ. ໂອເຄ ສຳລັບມື້ນີ້ຂໍຂອບມົກຂອບໃຈ ຂອບບຸນຂອບຄຸນສຳລັບທຸກທ່ານທີ່ໃຫ້ກຽດມາຕິດຕາມຟັງຮັບຊົມ ຫຼື ກົດໄລກົດ Subscribe ເພື່ອຈະບໍ່ພາດຄລິບຕໍ່ໄປ ອີພີຕໍ່ໄປ. ສຳລັບມື້ນີ້ຂໍກ່າວຄຳວ່າ ສະຫວັດດີຄັບ ສະບາຍດີ ບາຍ.